ບັກເລັກນະ ຜົວມັນບໍ່ໄດ້ຕາຍຍ້ອນຜີແມ່ໝ້າຍດອກ. ຫຼືວ່າປອບ. ຜູ້ນັ້ນກັບຂອງ ໂຮງພັກວັດສິລະບັນຈົງນະຄັບ. ເບິ່ງກັບຕາເລີຍເດ້ ຫ້າກ້ອງ. ພວກກູກໍຢູ່ຂອງພວກກູດີໆ ພວກມຶງກໍຢ່າມາຫຍຸ້ງກັບກູ. ມຶງຂ້າມຄໍກູ ຕໍ່ໃຫ້ມຶງທຳບຸນອີກກີ່ຮ້ອຍຊາດ ມຶງກໍບໍ່ມີທາງຂຶ້ນສະຫວັນຫຼອກ. ມຶງເຂົ້າມາໂລດ ກູຟາດມຶງແທ້ໆນະມື້ນີ້. ຊ່ອຍແດ່ ອີ່ພໍ່ມັນຈະຂ້າກູ. ກາລະຄັ້ງໜຶ່ງ ນານມາແລ້ວ ມີເມືອງເມືອງໜຶ່ງຊື່ວ່າສິງຄານະຄອນ ມີພະໂອລົດອົງໜຶ່ງ ນາມວ່າເຈົ້າທາຍຜາດຳ. ໜ້າຕາກໍດີ ແຕ່ງໂຕຄືໝໍລຳເລາະເອົາເຂົ້າຊາວບ້ານນີ້. ປາດ ປາກດີແທ້ ຈັ່ງຊີ້ຕ້ອງຕົບດ້ວຍລິມຝີປາກ. ຫ່າງຈາກເມືອງສິງຄານະຄອນ ມີບ້ານຫຼັງໜຶ່ງ ເປັນທີ່ອາໄສຂອງຍິງສາວ ນາມວ່າ ອີຄຳໄອ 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 ມາແລ້ວຈ້າ. ເຫັນໜ້າມຶງແລ້ວກູກິນອີ່ຫຍັງບໍ່ລົງ ນ້ຳລາຍກູຍັງບໍ່ຢາກຊິກືນເລີຍ. ພະລົດຜາດຳສະເດັດແລ້ວ. ຖວາຍບັງຄົມສະເດັດພໍ່. ຢູ່ດີມີແຮງ. ຢູ່ແດງມີຮີລູກ. ພະໂອລົດຜາດຳ ສົມຄວນແລ້ວທີ່ຈະຕ້ອງມີຄູ່ຄອງພະເຈົ້າຂ້າ. ເລືອກເອົາເລີຍນີ້ ສະໜົງສະໜົມກໍເຍອະແຍະນີ້ ເອົາໄປກ່ອນ ຕັບໆໆໆໄປກ່ອນລູກ ພັງໆໄປກ່ອນລູກ. ສະເດັດພໍ່ກໍເອົາເອງຊະ. ເວົ້າໄປເລື້ອຍໄປເປື່ອຍ. ຜາດຳເນຍ ຊິຕ້ອງໄປພໍ້ໃຜຈັກຄົນ ແລ້ວກໍໄປຖືກໃຈເຂົາຫຼາຍໆ. ໂອ້ ພຸ້ນໆໆໆ ສູງເນາະ ລຳໃຫຍ່ພ້ອມ. ແຕ່ບັ້ງໄຟຂອງຂ້ອຍລຳໃຫຍ່ກວ່າຫຼາຍເລີຍເດ້. ໄປແລ້ວລູກຊາຍກູ. ຖວາຍສັງຄະທານພະເຈົ້າຂ້າ. ຍັງບໍ່ຕາຍ ຖີບໜ້າຈັກບາດຊະບໍ? ກູຄັນແຂ້ວກູ. ໝາດຸແທ້ຊ່ວງນີ້. ບໍ່ຄ່ອຍໄດ້ຢາກໝາເທົ່າໃດດອກ ແຕ່ວ່າພົມລິຂິດກັບກາມະເທບເປັນຄົນດຶງໃຈຂ້ອຍມາໝ່ອງນີ້. ສັດເລີຍ. ອັນນີ້ໂກມິນ ໝູ່ຂ້ອຍ. ສະຫວັດດີໂກມິນ. ມັນເວົ້າກັບຂີ້ຂຶ້ນຄາກຮູ້ເລື່ອງ. ອີ່ແມ່ຂ້າ. ຂອງງາມບໍ່? ງາມ ແຕ່ບໍ່ສູ້ຂ້ອຍດອກ. ພໍ່ວ່າໃຫ້ແຂກກັບກ່ອນບໍ່ດີຫວາລູກ?